ເຈັບໄໝຄະ? ໄມ່ເຈັບ. ເສັດແລ້ວໃຊ່ໄໝຄະ? ເສັດແລ້ວຄ່ະ. ຄຸນໝໍນັດອີກວັນໄຫນຄະ? ຍັງໄມ່ຮູ້. ຍັງໄມ່ຮູ້. ໜູລືມ. ໜູລືມແລ້ວ. ໂອ້ຍ ທຳໄມພູດໄມ່ຊະ? ໜູໄມ່ຮູ້. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ກໍມາພໍ້ກັນຢູ່ທີ່ເກົ່າທີ່ເດີມຄືເກົ່າແຫຼະພີ່ນ້ອງ ຢູ່ທີ່ຫ້ອງເກັບຂອງເນາະພີ່ນ້ອງເນາະ. ແລະມື້ນີ້ພີ່ນ້ອງຢູ່ທີ່ບ້ານຂອງສາວຕຸກ ອາກາດກະໜາວອີກແລ້ວພີ່ນ້ອງ ກັບມາໜາວອີກແລ້ວພີ່ນ້ອງເອີຍ. ມື້ນີ້ນະອາກາດເຢັນ ແລ້ວກໍມີລົມເນາະພີ່ນ້ອງເນາະ. ຄືທີແລກສາວຕຸກຄິດວ່າເປັນລົມລະດູແລ້ງພີ່ນ້ອງ ແບບວ່າຈະໝົດລະດູໜາວແລ້ວພີ່ນ້ອງ ສຸດທ້າຍມາບໍ່ແມ່ນພີ່ນ້ອງເອີຍ ຍັງຢູ່ໃນລະດູໜາວຄືເກົ່າເນາະພີ່ນ້ອງເນາະ. ແລ້ວຕອນນີ້ຢູ່ຝັ່ງໄທເປັນຈັ່ງໃດເນາະພີ່ນ້ອງ ອາກາດໜາວຫຼືບໍ່ເນາະພີ່ນ້ອງເນາະ. ຖ້າຫາກວ່າໜາວຫຼືບໍ່ໜາວກໍຊ່ວຍເມັ້ນມາເວົ້າຈານຳສາວຕຸກແດ່ເດີ. ຄືຕອນນີ້ຢູ່ທີ່ບ້ານຂອງສາວຕຸກນະ ກັບມາໜາວອີກແລ້ວເນາະພີ່ນ້ອງເນາະ. ບໍ່ຮູ້ຍາມໃດເຖິງຈະໝົດລະດູໜາວເນາະພີ່ນ້ອງເນາະ. ອາກາດນີ້ເຢັນເລີຍພີ່ນ້ອງ ຍາມແລງມານີ້ຂີ້ງໍ້ຮອດຢາກອາບນ້ຳພຸ້ນແຫຼະພີ່ນ້ອງເອີຍ. ໄຄແຕ່ວ່າທຸກມື້ນີ້ມີເຄື່ອງທຳນ້ຳອຸ່ນເນາະພີ່ນ້ອງເນາະ. ຂະໜາດມີເຄື່ອງທຳນ້ຳອຸ່ນນະ ກ່ອນຊິອາບນ້ຳນີ້ຍັງຂີ້ງໍ້ເລີຍພີ່ນ້ອງ ມັນເຢັນພີ່ນ້ອງ. ແບບວ່າອາກາດກະແປປວນພີ່ນ້ອງ ຄາດເດົາອີ່ຫຍັງບໍ່ໄດ້ອີ່ຫຼີເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກໍຄືເກົ່າຄືເດີມພີ່ນ້ອງ ເຮົາມາຕິດຕາມຂ່າວຄາວຂອງນ້ອງທິດາລາວ ສີວິໄລ ຄືເກົ່າເນາະພີ່ນ້ອງເນາະ. ດາລາຕົວນ້ອຍຂອງເຮົາຄືເກົ່າແຫຼະພີ່ນ້ອງ. ຄືມື້ນີ້ສາວຕຸກກໍມາເຫັນໂພສຂອງທາງພໍ່ຄູເນາະພີ່ນ້ອງເນາະ. ເບິ່ງນ້ອງທິດາລາວຄືຈັກເປັນແນວໃດພີ່ນ້ອງ ເຫງົາໆເສົ້າໆເນາະພີ່ນ້ອງເນາະ. ໜ້າບໍ່ລ່າບໍ່ເລີງຄືແຕ່ກ່ອນເລີຍ ຄືແຕ່ລະມື້ນີ້ ໂອ້ຍ ທິດານ້ອຍຂອງເຮົານັ້ນໜ້ານີ້ ເປັນເດັກທີ່ຂ້ອນຂ້າງແຈ່ມໃສ ເປັນເດັກທີ່ຍິ້ມເກັ່ງ ເວົ້າເກັ່ງເນາະພີ່ນ້ອງເນາະ. ມາມື້ນີ້ເຫັນໜ້າເສົ້າໆ ເສົ້າໆ ເຫງົາໆ ຫງອຍໆ ເນາະພີ່ນ້ອງເນາະ. ແບບວ່າເຫັນແລ້ວ ແລ້ວກໍເປັນຕາອີ່ຕົນສົງສານພີ່ນ້ອງ. ຄືສາເຫດທີ່ນ້ອງເປັນແບບນີ້ນັ້ນກໍຄືເຈັບແຂ້ວແມງພີ່ນ້ອງ. ໂອ້ຍ ເຫັນແລ້ວເປັນຕາອີ່ຕົນພີ່ນ້ອງເອີຍ. ຄຳວ່າແຂ້ວແມງນີ້ເຈັບອີ່ຫຼີເດ້ພີ່ນ້ອງ ທໍລະມານເດ້ພີ່ນ້ອງເອີຍ. ສາວຕຸກເອງກໍຢູ່ຄອບຄົວຂອງສາວຕຸກກໍມີທັງບ່າວດອນ ແລ້ວກໍມີເອມมี่ເນາະພີ່ນ້ອງ ທີ່ເຄີຍເປັນແຂ້ວແມງເນາະພີ່ນ້ອງເນາະ. ຄືເອມมี่ນະ ເພິ່ນເຄີຍເປັນແຂ້ວແມງນະ ໃນຕອນອາຍຸປະມານ 7 ຂວບເນາະພີ່ນ້ອງເນາະ. ຕອນນັ້ນນະ ໂອ້ຍ ເຫັນແລ້ວກໍແບບວ່າສາວຕຸກເຫັນລູກເຈັບແຂ້ວແມງນະ ເປັນຕາອີ່ຕົນສົງສານພີ່ນ້ອງ. ແບບວ່າຍາມໃດທີ່ເຈັບມາແລ້ວກໍແຖວນີ້ນະ ແຖວແກ້ມເພິ່ນນີ້ໄຂ້ພີ່ນ້ອງ ໄຂ້ແລ້ວກໍທັງໂອະທັງໂອຍ ໄຫ້ກິ້ງ ກິ້ງເກືອກໄປເກືອກມາເນາະພີ່ນ້ອງເນາະ ຍ້ອນຄວາມເຈັບຄວາມປວດນະພີ່ນ້ອງ. ເຫັນແລ້ວສາວຕຸກກໍອີ່ຕົນສົງສານພີ່ນ້ອງເອີຍ ບໍ່ຮູ້ຈະຊ່ອຍຈັ່ງໃດ ຈະຊ່ວຍເຫຼືອຈັ່ງໃດເນາະພີ່ນ້ອງເນາະ. ເອົາຢາໃສ່ກໍໄດ້ແຄ່ບັນເທົາເນາະພີ່ນ້ອງເນາະ. ເຫັນແລ້ວກໍອີ່ຕົນສົງສານພີ່ນ້ອງ. ແຕ່ວ່າທຸກມື້ນີ້ນະເພິ່ນເຊົາແລ້ວເດ້ພີ່ນ້ອງ ເພາະວ່າເພິ່ນເປັນນະ ປະມານ 2 ຫຼື 3 ປີແຫຼະພີ່ນ້ອງ. ພໍເພິ່ນອາຍຸປະມານ 10 ຂວບ ຕຸກກະສັ່ງຢາມາຈາກປະເທດໄທເນາະພີ່ນ້ອງ ສັ່ງມາໃຫ້ເພິ່ນນະ ແລ້ວກະໃຫ້ເພິ່ນມາໃສ່ເນາະພີ່ນ້ອງເນາະ. ປາກົດວ່າແບບວ່າຢາຂອງເພິ່ນກະດີອີ່ຫຼີ ແບບວ່າຢາຂອງເພິ່ນນະກະດີອີ່ຫຼີເດ້ພີ່ນ້ອງ. ພໍລູກສາວຂອງສາວຕຸກໃສ່ແລ້ວເຊົາເລີຍພີ່ນ້ອງ. ທຸກມື້ນີ້ເພິ່ນຫາຍຂາດແລ້ວເດ້ພີ່ນ້ອງເອີຍ. ແຕ່ບໍ່ຮູ້ວ່າຄືກັນວ່າຕໍ່ໄປຈະກັບມາເປັນອີກຫຼືບໍ່ເນາະພີ່ນ້ອງເນາະ. ເພາະວ່າຄົນທີ່ເປັນແຂ້ວແມງນະ ເຂົາເຈົ້າເວົ້າວ່າມັນມີເຊື້ອຢູ່ນະພີ່ນ້ອງ ດຽວມັນກະຈະກັບມາເປັນອີກເນາະພີ່ນ້ອງ. ກະພາວະນາຂໍຢ່າໃຫ້ມັນກັບມາເປັນອີກພີ່ນ້ອງ ເພາະວ່າເປັນສາວແລ້ວພີ່ນ້ອງ. ຕອນນີ້ກະອາຍຸ 13 ປີແລ້ວພີ່ນ້ອງເອີຍ ເປັນສາວແລ້ວ. ຖ້າຫາກວ່າມັນເປັນແຂ້ວແມງນີ້ ໂອ້ຍ ຈັກຊິວ່າຈັ່ງໃດເນາະພີ່ນ້ອງເນາະ. ແຕ່ວ່າສ່ວນທາງບ່າວດອນນະ ຄືຕອນນີ້ກະເພິ່ນກະເຊົາແລ້ວລະພີ່ນ້ອງ ເພາະວ່າເພິ່ນໄປຖອນອອກເນາະພີ່ນ້ອງເນາະ. ເພິ່ນໄປຖອນອອກ ແລ້ວກະເພິ່ນເປັນສອງເຫຼັ້ມເນາະພີ່ນ້ອງ. ເພິ່ນໄປຖອນອອກເຫຼັ້ມໜຶ່ງ ແລ້ວກະເຫຼັ້ມໜຶ່ງນະ ຄືສາວຕຸກພາເພິ່ນໄປອຸດເນາະ ຕອນທຳງານຢູ່ທີ່ປະເທດໄທພີ່ນ້ອງ ພາເພິ່ນໄປອຸດລຽບຮ້ອຍແລ້ວ. ແຕ່ວ່າຕອນນີ້ນະ ເພິ່ນບອກວ່າມັນກຳລັງເລີ່ມຈະເປັນເນາະພີ່ນ້ອງເນາະ ຫາກະເປັນແບບດຳໜ້ອຍໆໜຶ່ງນະພີ່ນ້ອງ. ສາວຕຸກກະບໍ່ຮູ້ວ່າມັນຈະໃຫຍ່ຍາມໃດເນາະພີ່ນ້ອງເນາະ. ຖ້າວ່າໃຫຍ່ຍາມໃດກະຄືບ່າວດອນກະຕຽມຕົວເຈັບເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄຳວ່າແຂ້ວແມງພີ່ນ້ອງເອີຍ. ສາວຕຸກມາເຫັນນ້ອງທິດາລາວເຈັບແລ້ວ ແລ້ວກະ ໂອ້ຍ ອີ່ຕົນສົງສານພີ່ນ້ອງ. ແບບວ່າເຫັນແລ້ວກະ ໜ້າຈາກທີ່ຄົນທີ່ໜ້າຊື່ນຕາບານ ເປັນຄົນທີ່ລ່າເລີງສົດໃສ ຍິ້ມເກັ່ງ ເວົ້າເກັ່ງເນາະພີ່ນ້ອງເນາະ. ມາເບິ່ງພາບນີ້ແລ້ວ ມາເບິ່ງຕອນນີ້ແລ້ວ ໜ້າຫງອຍໆໄປເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານໂພສທີ່ທາງພໍ່ຄູໂພສລົງເນາະພີ່ນ້ອງເນາະ ວ່າກ່ຽວກັບນ້ອງທິດາລາວທີ່ເພິ່ນເຈັບແຂ້ວແມງເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາມາອ່ານໂພສໄປນຳກັນເນາະພີ່ນ້ອງເນາະ. ນີ້ພີ່ນ້ອງ ອັນນີ້ຄືມາຢູ່ທີ່ໂຮງບານ ຫຼື ຄລີນິກລຽບຮ້ອຍແລ້ວເນາະພີ່ນ້ອງເນາະ. ຕອນນີ້ກະໜ້າຈະຖອນແລ້ວລຽບຮ້ອຍແລ້ວລະພີ່ນ້ອງ. ດຽວເຮົາມາຟັງນ້ອງທິດາລາວເວົ້າກັນເນາະພີ່ນ້ອງ. ວ່າຈະເປັນຈັ່ງໃດເນາະພີ່ນ້ອງເນາະ. ຍ້ອນຄວາມເຈັບຄວາມປວດ ພີ່ນ້ອງກໍຈະເວົ້າບໍ່ຊັດປານໃດເນາະພີ່ນ້ອງເນາະ. ເຈັບໄໝຄະ? ໄມ່ເຈັບ. ເສັດແລ້ວໃຊ່ໄໝຄະ? ເສັດແລ້ວຄ່ະ. ຄຸນໝໍນັດອີກວັນໄຫນຄະ? ຍັງໄມ່ຮູ້. ຍັງໄມ່ຮູ້. ໜູລືມ. ໜູລືມແລ້ວ. ຄ່ະ. ໂອ້ຍ ທຳໄມພູດໄມ່ຊັດ? ໜູໄມ່ຮູ້ ໜູອ້າຢູ່. ໝໍເຂົາປ້າຍຢາຢູ່. ໝໍເຂົາປ້າຍຢາ. ຄຸນໝໍນັດອີກວັນໄຫນຄະ? ນີ້ພີ່ນ້ອງ ຄືຕອນນີ້ກໍຄື ອັນນີ້ກໍຄືທາງໝໍເພິ່ນໄດ້ທຳການຮັກສາລຽບຮ້ອຍແລ້ວເນາະພີ່ນ້ອງເນາະ. ເພິ່ນກະໜ້າຈະໃສ່ຢາຫຼືເປົ່າເນາະພີ່ນ້ອງ. ນ້ອງທິດາລາວຂອງເຮົາກະເວົ້າຍັງບໍ່ຄ່ອຍຊັດປານໃດເນາະພີ່ນ້ອງເນາະ. ນີ້ເຫັນແລ້ວ ແລ້ວກະອີ່ຕົນພີ່ນ້ອງ. ດຽວເຮົາມາອ່ານໂພສພໍ່ຄູກັນເນາະພີ່ນ້ອງ. ນີ້ ອັນນີ້ທາງພໍ່ຄູເພິ່ນໂພສລົງເນາະ. ອາຍຸ 14 ປີ ອາຍຸ 14 ປີ ນ້ອງທິດາຕ້ອງຈັດຟັນເພື່ອດຶງຟັນກາມທີ່ລົ້ມໄປທັບເພື່ອນໃຫ້ຂຶ້ນມາຢູ່ໃນແຖວ. ມັນຄືຕົວສາເຫດທີ່ທຳໃຫ້ເກີດຟັນຜຸ ເພາະທຳຄວາມສະອາດຍາກ. ທິດາລາວເຮັດໜ້າເຊເວແລ້ວເວົ້າວ່າປົວຮາກແຂ້ວ ແລ້ວຍັງມີຕໍ່ອີກບໍ່ຄຸນໝໍ? ໃຫ້ມາພົບໝໍທຸກເດືອນເພື່ອຮັກສາຮາກຟັນອີກ. ຄືໄດ້ມາຫາແຕ່ແນວຢ້ານແທ້ນໍ ເນາະພີ່ນ້ອງ. ຄືຕອນນີ້ນ້ອງທິດາລາວ ຄືຟັນຂອງເພິ່ນນະ ແບບວ່າເປັນຟັນທີ່ລົ້ມນະພີ່ນ້ອງ, ບໍ່ແມ່ນຟັນທີ່ລຽງກັນເປັນລະບຽບເນາະພີ່ນ້ອງເນາະ. ເພາະອາຍຸ 14 ປີ ທາງໝໍແນະນຳມາວ່າໃຫ້ນ້ອງມາດັດຟັນເນາະພີ່ນ້ອງເນາະ ເພື່ອຈະຈັດຟັນໃຫ້ມັນເປັນລະບຽບເນາະພີ່ນ້ອງ. ເພາະວ່າຕອນນີ້ກະຟັນຂອງນ້ອງກະຄືແບບວ່າມັນບໍ່ເປັນລະບຽບເນາະພີ່ນ້ອງເນາະ, ກະຄືແບບວ່າຂີ້ກັນຢູ່ນະພີ່ນ້ອງ. ແລ້ວກະຈະເຮັດໃຫ້ເຮົານະ ທຳຄວາມສະອາດຂ້ອນຂ້າງລຳບາກເນາະພີ່ນ້ອງເນາະ. ຍາມທີ່ເຮົາກິນເຂົ້າ ກິນຊີ້ນ ກິນອີ່ຫຍັງ ກະຈະມີເສດຂອງເນື້ອນະມາຕິດເນາະພີ່ນ້ອງເນາະ, ມັນກະຈະເປັນແຫຼ່ງສະສົມຂອງເຊື້ອໂລກເນາະພີ່ນ້ອງເນາະ, ມັນຈະກໍ່ໃຫ້ເກີດຟັນຜຸນະພີ່ນ້ອງ. ໝໍກະເລີຍແນະນຳໃຫ້ນ້ອງທິດານະ ອາຍຸ 14 ປີນະ ມາຈັດຟັນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງ, ເຫດຜົນທີ່ນ້ອງທິດາລາວເຫງົາໆຫງອຍໆເນາະພີ່ນ້ອງເນາະ, ຈາກທີ່ຄົນທີ່ສົດໃສລ່າເລີງມາເປັນແບບເສົ້າໆເຫງົາໆເນາະພີ່ນ້ອງເນາະ. ກະເປັນຫ່ວງເປັນໃຍນ້ອງທິດາລາວເນາະພີ່ນ້ອງເນາະ, ເປັນຫ່ວງພີ່ນ້ອງ ເພາະວ່າສາວຕຸກເອງກະເຄີຍເຫັນລູກສາວທີ່ເຈັບແຂ້ວແມງພີ່ນ້ອງ, ມັນທໍລະມານສຸດໆເລີຍເນາະພີ່ນ້ອງເນາະ. ຈັ່ງໃດສາວຕຸກເອງກໍຂໍໃຫ້ນ້ອງທິດານະ ຫາຍໄວໆເນາະພີ່ນ້ອງເນາະ, ຫາຍໄວໆ ຫາຍໄວໆ ໄປຫາຍເປັນປົກກະຕິໄວໆເດີ, ແລ້ວກໍມາຮ້ອງເພງໃຫ້ທາງ FC ແຟນຄລັບໄດ້ຟັງຄືເກົ່າເນາະພີ່ນ້ອງເນາະ. ແຕ່ວ່າສາວຕຸກກໍເຊື່ອໄດ້ເລີຍນະວ່າ ເຖິງນ້ອງຈະເຈັບແຂ້ວ ຫຼືເຈັບຟັນນະ ນ້ອງກໍມາຮ້ອງເພງໃຫ້ເຮົາຟັງຄືເກົ່າແຫຼະພີ່ນ້ອງ. ເພາະວ່າເດັກນ້ອຍຄົນນີ້ ນ້ອງທິດາເປັນເດັກນ້ອຍທີ່ສູ້ ເປັນເດັກນ້ອຍທີ່ມີຄວາມອົດທົນສູງເນາະພີ່ນ້ອງ. ນ້ອງຈະຕ້ອງທຳໜ້າທີ່ຂອງນ້ອງຄືເກົ່າພີ່ນ້ອງ ເພື່ອມາມອບຄວາມສຸກໃຫ້ກັບທາງ FC ແຟນຄລັບຄືເກົ່າເນາະພີ່ນ້ອງເນາະ. ເຮົາກໍມາຄອຍຊົມ ມາຄອຍຕິດຕາມນ້ອງທິດາລາວເຮົາກັນຕໍ່ໄປເນາະພີ່ນ້ອງ, ມາຄອຍເປັນກຳລັງໃຈໃຫ້ຄືເກົ່າແຫຼະພີ່ນ້ອງ. ເພາະວ່າເດັກນ້ອຍຄົນນີ້ເປັນເດັກນ້ອຍທີ່ເກັ່ງ ແລະ ແກ່ງ ແລະ ສຸດຍອດໃນຄວາມອົດທົນເນາະພີ່ນ້ອງ. ເດັກນ້ອຍຄົນນີ້ເປັນຕົວຢ່າງທີ່ດີໆຂອງຄົນຫຼາຍຄົນເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.